ມື້ນີ້ກໍຊິພາກັນອອກໄປບິກຊີພີ່ນ້ອງ. ມື້ນີ້ກໍໄດ້ຢຸດງານເນາະ ແຕ່ວ່າກໍຊິໄປບິກຊີ ໄປລາຍງານໂຕພີ່ນ້ອງ. ບ້ານເຮົາກໍຊິຂຶ້ນໄປປູ້ຊັ້ນ 5. ໂອ້ ເບິ່ງແດ່ພຸ້ນ ປາດໂທ້ ອັນນັ້ນເປັນລົດໄຟຟ້າເນາະ. ຢາກໄດ້ຕິ? ຢາກໄດ້ກໍບໍ່ມີເງິນຊື້ໃຫ້ດອກ ເກັບເງິນກ່ອນໄປ. ສະບາຍດີ ສະຫວັດດີຄັບຜົມ. ມື້ນີ້ກໍຊິພາກັນອອກໄປບິກຊີພີ່ນ້ອງ. ມື້ນີ້ກໍໄດ້ຢຸດງານເນາະ ແຕ່ວ່າກໍຊິໄປບິກຊີ ໄປລາຍງານໂຕພີ່ນ້ອງ. ໂອ້ໂຫ ແດດເອົາເລື່ອງຢູ່ເດ້ ແດດບໍ່? ໂອ້ ມື້ນີ້ເຮົາກໍຊິໄປບິກຊີ ໄປລາຍງານໂຕຄົບ 90 ວັນແລ້ວພີ່ນ້ອງ ທີ່ແບບວ່າເຈົ້າໜ້າທີ່ ຕມ ເພິ່ນນັດເນາະ ທຸກ 90 ວັນກໍຊິໄປລາຍງານໂຕຄັ້ງໜຶ່ງ ສຳລັບຄົນທີ່ມີບັດແຮງງານ ຫຼືວ່າບັດ MOU ແຫຼະເນາະ. ມື້ນີ້ເຮົາກໍຮອດກຳນົດທີ່ແບບວ່າເຈົ້າໜ້າທີ່ເພິ່ນນັດເຮົາວ່າຊີ້ນະ ເຮົາກໍເລີຍຊິພາກັນໄປບິກຊີ. ໃຄແນ່ ແຕ່ບິກຊີກໍບໍ່ໄກພີ່ນ້ອງນີ້ເນາະ ນັ່ງລົດເມສາຍນີ້ໄປກໍແປັບດຽວກໍຮອດເນາະ. ໄປ ໄປພໍ້ກັນຢູ່ບິກຊີເນາະ. ໄປ ບ້ານເຮົາກໍຊິຂຶ້ນໄປປູ້ຊັ້ນ 5 ບ່ອນທີ່ລາຍງານໂຕຢູ່ຊັ້ນ 5. ເຈົ້າກໍເລີ່ມມາຂາຍຂອງແລ້ວ. ໂອ້ ຫອມໝາກຖົ່ວລຽນເລີຍ. ໂອ້ ຂາຍຜົນລະໄມ້ ຂອງຂາຍຫຼາຍຂະໜາດເດ້. ໂອ້ ຝົນຊິຕົກແລ້ວ ຝົນມາແລ້ວ. ໄປ ເຂົ້າໄປໃນບິກຊີບາດນີ້. ໄປທາງໃດເດີ? ຮະ? ເຂົ້າທາງໃດ? ກໍນີ້ແຫຼະນີ້. ບໍ່ ວ່າເຮົາໄປຂຶ້ນທາງໃດ? ໝາຍເຖິງ ຂຶ້ນໄປຮຽນ ເຮົາຊິຂຶ້ນລິບ ຫຼືເຮົາຊິຂຶ້ນບັນໄດ? ຂຶ້ນບັນໄດດີກວ່າ ບັນໄດດີກວ່າ. ຢູ່ບິກຊີແລ້ວ ກໍຊິຂຶ້ນໄປຊັ້ນ 5 ພຸ້ນແຫຼະ. ຊວນຂຶ້ນລິບບໍ່ຂຶ້ນເດ້ ຢ້ານ ຊວນຂຶ້ນລິບບໍ່ຂຶ້ນ ຢ້ານວ່າຊະ ຢ້ານລິບ. ໂອ້ຍ ຢ້ານໄປ ຢ້ານລິບ. ໂອ້ ຮ້ານນີ້ຄືງາມແທ້ນີ້ ເຂົາເຈົ້າຕົກແຕ່ງ ເຂົາເຈົ້າຫາກໍເປີດເນາະ ແບບຍັງທັນເປີດທຸກຮ້ານເລີຍ ຍັງມືດໆຢູ່ພີ່ນ້ອງ. ບັນຍາກາດກໍຍັງມືດໆຢູ່ ເພາະວ່າເຂົາເຈົ້າຍັງບໍ່ທັນເປີດທຸກຮ້ານ. ເອີ ຄືວ່າເວແທ້ເຮີ້ຍ. ຮະ? ຄືວ່າເວ. ເພິ່ນຍັງບໍ່ທັນເປີດໄຟຊ້ຳ ອັນນີ້. ໂອ້ ຂຶ້ນມາຊັ້ນ 5 ພີ່ນ້ອງ. ໂອ້ ເບິ່ງແດ່ພຸ້ນ ປາດໂທ້ ອັນນັ້ນເປັນລົດໄຟຟ້າເນາະ ສາຍລົດໄຟຟ້າ. ຕອນນີ້ເຮົາກໍຢູ່ທີ່ຊັ້ນ 5 ພີ່ນ້ອງ ຂຶ້ນມາຊັ້ນ 5 ເປັນທີ່ຮຽບຮ້ອຍເນາະ ກໍຊິໄດ້ເຂົ້າໄປລາຍງານໂຕກັບພີ່ນ້ອງ. ປູ້ນ ບ່ອນລາຍງານໂຕ ບໍ່ຮູ້ວ່າຄົນຊິຫຼາຍບໍ່ ຄົນອາດຈະບໍ່ຫຼາຍເນາະ ເພາະວ່າມາແຕ່ລະເທື່ອຄົນກໍບໍ່ຄ່ອຍຫຼາຍຊີ້ນະ ຄົນບໍ່ຄ່ອຍຫຼາຍພີ່ນ້ອງ. ເມື່ອກ່ອນຄົນຫຼາຍຫຼາຍ ເມື່ອກ່ອນຄົນຈະຊິເຕັມຢູ່ ເຂົາເຈົ້າ ເຈົ້າໜ້າທີ່ເພິ່ນຈັດໂຕຈັດຫຍັງໄວ້ເນາະ ໄວ້ຮອງຮັບຄົນ. ນີ້ເມື່ອກ່ອນຊິເຕັມຢູ່ ນີ້ຄົນຫຼາຍ. ແຕ່ດຽວນີ້ເປີດຫຼາຍທີ່ເນາະ ແລ້ວກໍລາຍງານໂຕທາງອອນລາຍໄດ້ ຄົນກໍເລີຍບໍ່ຄ່ອຍຫຼາຍ. ເມື່ອກ່ອນນະ ແຖວນີ້ຊິເວົ້າບໍ່ ຄົນເຕັມຢູ່ພີ່ນ້ອງ. ອ່ະ ບາດນີ້ ຕອນນີ້ກໍອອກມາແລ້ວພີ່ນ້ອງ ນີ້ ຮອດເດ້ ຮຽບຮ້ອຍ ລາຍງານໂຕ 90 ວັນ. ໂອ້ ຢາກບອກວ່າພະມ້າຫຼາຍຫຼາຍ ມີແຕ່ພະມ້າ ຄົນລາວເຫັນສອງສາມຄົນໜຶ່ງ ສ່ວນຫຼາຍມີແຕ່ພະມ້າ ເປັນຮ້ອຍເລີຍພີ່ນ້ອງ ພະມ້າເນາະ. ຄົນລາວເຫັນບໍ່ກີ່ຄົນເອງ. ອັນນີ້ກໍເປັນໃບນັດຄັ້ງຕໍ່ໄປພີ່ນ້ອງ 3 ເດືອນເນາະ ຫຼືວ່າ 90 ວັນນັ້ນແຫຼະ ແລ້ວເຮົາກໍມາຕາມນັດ ແຕ່ວ່າບໍ່ຮູ້ວ່າເບິ່ງຖືກເດືອນໃດ. ລາຍງານໂຕຄັ້ງຕໍ່ໄປເດືອນສິງຫາຄົມພີ່ນ້ອງເນາະ ກໍນັບຕັ້ງແຕ່ວັນທີ່ເຮົາມາລາຍງານໂຕມື້ນີ້ແຫຼະ ກໍນັບໄປຮອດ 90 ວັນເນາະ ສິງຫາຄົມ ປະມານວັນທີ 18 ສິງຫາຄົມ ກໍແລ້ວແຕ່ວ່າເຮົາວ່າງມາຕອນໃດເນາະ ມາກ່ອນ 7 ມື້ກໍໄດ້ ຫຼືວ່າມາຫຼັງ 7 ມື້ກໍໄດ້ພີ່ນ້ອງ ແລ້ວແຕ່ເນາະ. ແຕ່ສ່ວນຫຼາຍເຮົາຊິມາກ່ອນ ເພາະວ່າເຮົາບໍ່ຢາກມາຫຼັງ ເຮົາຢ້ານໂດນແບບວ່າໂດນປັບ. ແຕ່ຈິງແລ້ວກໍບໍ່ໂດນດອກ ແຕ່ວ່າເຮົາກໍກັນໄວ້ແບບຊີ້ນະ ເຮົາຊິມາກ່ອນຕະຫຼອດ. ຄືຮອບນີ້ກໍມາກ່ອນພີ່ນ້ອງ ມາກ່ອນ 3-4 ມື້ເນາະ ປະມານນີ້ເນາະ. ປະມານນີ້ເຮົາກໍຊິໄດ້ກັບແລ້ວພີ່ນ້ອງ. ໄປທາງໃດບາດນີ້ເຮົາ? ລົງ ຮະ? ເຂົ້າບິກຊີ ເຂົ້າບິກຊີ ຮອດ ເຂົ້າບິກຊີບໍ່? ໂອເຄ ລອງໄປຊື້ກັນ. ນີ້ບໍ່ຄ່ອຍແດດປານໃດມື້ນີ້ພີ່ນ້ອງ ແບບອາກາດແບບຄຶ້ມໆ ມື້ນີ້ເນາະ ແນມໄປແບບຄຶ້ມ ໆ. ອັນນັ້ນແນມໄປຫາສຳນັກງານເຂດເດ້. ອ້າວເຫລອ? ເອີ ຫາຕຶກ ສຳນັກງານເຂດລາດພ້າວຫະ? ອ້າວ ເອີ ແມ່ນແລ້ວເນາະ. ຂຶ້ນມາມຸມສູງ ກໍບໍ່ໄດ້ໄກ ບໍ່ໄດ້ໄກຈາກເຮົາ ມີແຕ່ບ່ອນລາຍງານໂຕມັນໃກ້ໆ ເນາະ ມັນບໍ່ໄດ້ໄກຈາກເຮົາວ່າຊີ້ນະ. ເວລາເຮົາມາມັນກະມາສະດວກສະບາຍ ລົດເມ ນັ່ງລົດເມມາ. ອ່ະ ບາດນີ້ເຮົາກໍຊິໄດ້ລົງໄປຍ່າງ ຢູ່ພີ້ຄືເຢັນກວ່າ ຢູ່ເດ້ ໜ້ອຍໜຶ່ງເນາະ ແລ້ວກໍຊິພາກັນກັບບໍ່ ເປັນຈັ່ງໃດ? ແວະຊື້ຮ້ານ ຊື້ຂອງຮ້ານ 20 ບາດພີ່ນ້ອງ. ມາຊື້ຫວີ ຫວີໄປຕັດຜົມເນາະ ຕັດຜົມ ຂອງຫຼາຍໆ ຕາມປ້າຍເລີຍພີ່ນ້ອງ. ຢູ່ໄທຫາດີເນາະ ເວລາແບບເຂົາເຈົ້າຂາຍຂອງ ເຂົາເຈົ້າຕິດປ້າຍບອກເດ້ ຄືໜ້າຮັກແທ້. ຈັກບາດ ຈັກບາດຊີ້ນະ ເຂົາເຈົ້າຊິບອກ ນີ້ບອກລາຄາທຸກຢ່າງເລີຍນີ້ ວ່າເທົ່າໃດເທົ່າໃດນີ້ ເຮົາກໍຊິໄດ້ຮູ້ ເຮົາບໍ່ຕ້ອງໄປຖາມແມ່ຄ້າເນາະ. ເຮົາກໍຈັບມາເລີຍຊີ້ນະ ເອີ ດີເດ້. ອັນນີ້ກໍເທົ່າໃດ 15 ບາດ. ໂອ້ ທຸກຢ່າງບອກລາຄາເບິດເລີຍ. ໂອ້ ຄັກອີ່ຫຼີ ເຂົາເຈົ້າເຮັດເນາະ ສຸດຍອດອີ່ຫຼີ. ນີ້ ຕາມລາຄາເລີຍ ຍອດ ສຸດຍອດ. ທຸກຢ່າງມີບອກລາຄາເບິດທຸກຊິ້ນເລີຍນະ ຂອງທຸກຊິ້ນ. ເອົາຫຍັງ? ຕະຫຼິວໃສ່ກະໝໍ້ພາຍຜ້າໄດ້ເລີຍ. ຢາກໄດ້ຕິ? ຢາກໄດ້ກໍບໍ່ມີເງິນຊື້ໃຫ້ດອກ ເກັບເງິນກ່ອນ ໄປ ໄປ. ຕອນນີ້ເຮົາອອກມາຈາກບິກຊີແລ້ວ ຊິໄດ້ພາກັນກັບແລ້ວບາດນີ້ເນາະ ໄປນັ່ງລົດເມກັບດີກວ່າ. ຫາຊື້ຫຍັງກິນ? 4楼，然后34楼那里等车来接你。 ຂອງຫວານບໍ່? ເອີ ເອົາຫຍັງ? ເອົາໄໝ? ເອົາຕິລະ ທັບທິມກອບໄໝ? ທັບທິມກອບ ຫຼືອະໄລດີ? ທັບທິມກອບເຫລອ? ໄໝທັບທິມກອບ? ກໍຢາກເອົາອັນໃດເອົາຕາມເຈົ້າເລີຍ. ມັນຈະກິນອັນນີ້ ເອົາອັນໃດກໍເອົາອັນນັ້ນເລີຍ. ແຕ່ຊື້ຂອງຫວານ. ອະລ່ອຍໄໝ? ແມ່ອະລ່ອຍ ອະລ່ອຍເປັນໄປໄມ່ໄດ້. ຊ້ອນໄໝຈ໊ະ? ຖາມແມ່ຄ້າເຂົາກໍໂກຫົກວ່າອະລ່ອຍ. ໄປ ບາດນີ້ເຮົາກໍຊິໄດ້ກັບແລ້ວເນາະ.